ድርሳነ ሚካኤል ዘኅዳር። በስመ አብ ወወልድ ወመንፈስ ቅዱስ አሐዱ አምላክ። ዝንቱ ድርሳን ዘደረሰ አባ ደማቴዎስ ሊቀ ጳጳሳት ዘእስክንድርያ ዘይትነበብ በዕለተ በዓሉ ለዐቢይ ወክቡር ወቅዱስ ሊቀ መላእክት ሚካኤል አመ 12 ለወርኃ ኅዳር። ያርእየነ ኃይለ ወተአምረ ወክብረ ዘወሀቦ እግዚአብሔር እምኵሎሙ ቅዱሳን መላእክት። ጸሎቱ ወበረከቱ የሀሉ ምስሌነ ለዓለመ ዓለም አሜን። አውሎግሶን አውሎግሶን አውሎግሶን። ዐቢይ በዓል ለነ ዮም። ኦ ፍቁራንየ ለንትጋባእ ወንትፈሣሕ ወይትሐሠይ ልብነ ወናዕርፍ በዛቲ ዕለት ቅድስት። ወአነ ርኢክዎ ለዐቢይ ወክቡር ወኃያል ወልዑል ወመተንብል ወኄር ብፁዕ ወቅዱስ ሚካኤል ሊቀ መላእክት የሀበኒ ቃለ ጥዑመ ዘመንፈስ ቅዱስ በከመ ይቤ ዳዊት በመዝሙር፦ እስመ ለመላእክቲሁ ይኤዝዞሙ በእንቲአከ ከመ ይዕቀቡከ በኵሉ ፍናዊከ ወበእደዊሆሙ ያነሥኡከ ለእመ ወሀብከ መሥዋዕተ። መልአከ እግዚአብሔር የሐጽሮሙ ለእለ ይፈርሁ እምኔሁ ወያወፅኦሙ። ቅዱስ ሚካኤል ሊቀ መላእክት። መኑ ውእቱ ዝ መልአክ ዘየሐጽሮሙ ለእለ ይፈርህዎ ለእግዚአብሔር ወያወፅኦሙ ለእለ የአምኑ ቦቱ? አኮኑ ቅዱስ ሚካኤል ሊቀ መላእክት በዛቲ ዕለት ይስእል ሎሙ ከመ ይምሐሮሙ እግዚአብሔር ወይጼሊ ኀበ እግዚአብሔር ወይቄድሶሙ ወያነጽሖሙ ወይመርሖሙ ኀበ ፍኖተ ሕይወት ወብርሃን። አኮ በእንተ ጻድቃን ባሕቲቶሙ አላ ለኃጥኣንሂ ይስእል ሎሙ ከመ ይምሐሮሙ እግዚአብሔር። ወለእመ ወሀበ ብእሲ አሐደ ኅብስተ ለነዳይ ኢይነውም በእንቲአሁ መዓር ሚካኤል ሊቀ መላእክት። ወለእመ ወሀበ ጽዋዐ ማይ ቈሪር ኢይነውም በእንቲአሁ። ወለእመ ሰመየ ወልዶ ወወለቶ በስመ ዚአሁ ለሚካኤል ኢይነውም በእንቲአሁ ቅዱስ ሚካኤል። ወለዘይውህብ በስሙ ለነዳይ እስከ ፍተ አሐዱ ኅብስት ወጽዋዐ ማይ ኢይነውም በእንቲአሁ ለዓለመ ዓለም። ወለእመ ፈቀድክሙ ታእምሩ ወታዕርፉ ወትስምዑ ነገሮ ለሚካኤል ስማዕ ኮንኩ አነ አቡክሙ ደማቴዎስ ወዐረጉ ኢየሩሳሌም ከመ እስግድ ለመስቀል ክቡር ወለመቃብረ እግዚእነ ኢየሱስ ክርስቶስ ዘተንሥአ እሙታን። ይእቲኬ ዘታነግፈነ እምላህነ ቤተ ክርስቲያን ወእንተ አንሶሰወ ውስቴታ እግዚእነ። ወቦእኩ ቤተ ማርያም እሙ ለዮሐንስ ረድእ ወንጌላዊ ነጸርኩ ወረከብኩ መጽሐፈ ቅዱሰ ዘጸሐፎ ዮሐንስ ወንጌላዊ ረድእ ወይብል ንባበ መጽሐፉ ዝንቱ ውእቱ ዘይረድአነ ወያጸንዐነ። ወረከብኩ ዘያስተፌሥሐኒ በከመ ይቤ ዮሐንስ ወንጌላዊ ወሰማዕት ወይቤ ሶበ ቦእኩ አነ እንዘ ሀሎ ምስሌየ መልአከ እግዚአብሔር የሐውር ወውእቱ አርአየኒ ኵሎ መንክራተ ዘውስተ ሰማይ ወኵሎ ደይነ ብዙኃ ወአዕረገኒ ወወሰደኒ ወይቤለኒ ርኢ ደይነ መደንግፀ ዐቢይ ወመደንግፀ ወዐቢይ ጥቀ። ወዝንቱ ደይን ይርኅብ እምነ ዐዘቅት ታሕቲት። ወሰማዕኩ ገዐረ ዐቢየ ከመ ድምፀ ማይ ብዙኅ። ወእቤሎ ለመልአክ ዘየሐውር ምስሌየ ንግረኒ እግዚእየ ምንትኑ ዝ ግብር ዘእሬኢ አነ ዘየዐርግ እምኔሁ ዐቢይ ጢስ ዘየዐርግ እምላዕለ 300 እምልዮን ዘውእቱ ግበ እሳት ዘኢይበጽሕዎ በ300 ዕለት። ዓዲ ይወፅኡ አናብስተ እሳት ወአክይስተ እሳት እምህንፉይ ዘውእቱ መሬተ ደይን። ወእምሕንሲት ዘውእቱ መካነ ሥቃይ ወእምሕራንኮስ ዘውእቱ በርባሮስ። ወህየ ሀለዉ ዘኢይቆርር እሳት ወዘኢይነውሙ ዕጽያት ወኢይወፅኡ ምዕረ እምኔሁ ነፍሳተ ኃጥኣን አእላፈ አእላፋት ወትእልፊተ አእላፋት ወኢይትሌዐሉ ላዕለ እምድር ወይወርዱ ውስተ መትሕተ ታሕቲት ዘደይን። ወይቤለኒ መልአክ ዘየሐውር ምስሌየ ኦ ዮሐንስ ፍቁርየ ወፍቁረ እግዚአብሔር ርኢ ደይነ ዐቢየ ዘያደነግፅ እምኵሉ ደይን። ወእቤ አሌ ሎሙ ለኵሎሙ ኃጥኣን እለ ይወድይዎሙ ውስቴቱ ለዝንቱ ደይን። ወዝንቱ የአኪ እምኵሉ ደይን ዘርኢኩ እንከ ወራህቡ ይከውን መጠነ ኵላ ምድር ወዕመቃቲሁ ከመዝ። ወአነ እነግረከ ኢይወፅእ እምኔሁ ኵሉ እኩይ። ወርኢኩ ላዕለ ኃጥኣን ዘይወርድ መቅሠፍተ መከራ ከመ ክቡድ ወጽኑዕ ውእቱ ላዕለ እለ ይነብሩ ውስቴቱ። ወያወርዶሙ ድምፀ መዓቱ ለእግዚአብሔር ታሕተ ዕመቃቲሃ ዘሑረታቲሃ መጠነ 300 ዕለት ይከውን እንዘ ይወርድ ሰምዕ ወኢይትሌዐል በእመት። ወኵሎሙ ኃጥኣን እሱራን እደዊሆሙ ወእገሪሆሙ ውስቴታ ወመንገዶሙ ለኵሎሙ ኃጥኣን ኀቤሃ። ወአነ ዮሐንስ ሶበ ርኢኩ ዘይከውን ላዕለ እሉ በከይኩ ዐቢየ ብካየ በእንተ ኵነኔሆሙ ለኃጥኣን። ወይቤለኒ ዝኩ መልአክ ኦ ዮሐንስ ፍቁረ እግዚአብሔር ኢትብኪ በእንተዝ እስመ ሀለወከ ዮም ትርአይ ፍሥሐ እምነ ቅዱስ ሚካኤል ሊቀ መላእክት ዘላዕለ ሰማይ ንቡር ዕበዩ ወክብሩ። ወእንዘ ይብለኒ ከመዝ መጽአ ቅዱስ ሚካኤል ሊቀ መላእክት እምሰማይ ዘንቡር ዲበ ርእሱ አክሊለ ክብር ወቅድሜሁ ይሴብሑ መላእክት ቅዱሳን ወጻድቃን ወየሐውሩ ምስሌሁ ነቢያት ወሐዋርያት ጳጳሳት ወኤጲስቆጶሳት ወኵሎሙ ሰማዕታት ወይለብሱ አልባሰ ክብር ወኢይትከሃል ለነጽሮ። ወውስተ እደዊሆሙ አዕጹቀ ዘይት ወበቀልት ወዕፀ መስቀል ይሴብሑ ወያነብቡ ቅድሜሁ እስከ ይወርድ ኀበ ሰብአ ደይን። ወሶበ ወረደ ወቦአ ቅዱስ ሚካኤል ሊቀ መላእክት ውስቴታ ጠፍኡ እሳት ወጢስ ዘይመልእ ወአርመሙ ኵሎሙ አራዊት እለ ውስተ ደይን። ወዘንተ ርኢኩ በይእቲ ሰዓት። ወሶቤሃ አውረደ ክንፎ ዘየማን ቅዱስ ወክቡር ወልዑል ወግሩም ሊቀ መላእክት ሚካኤል ውስተ ዕመቀ ደይን ወአውፅአ እምህየ ዘአልቦ ኍልቍ ምሉኣነ እምጽንፈ ክንፉ ዘየማን ወአውፅኦሙ ላዕለ ምድር እምደይን ቅዱስ ወክቡር ወስቡሕ ሊቀ መላእክት ሚካኤል። ወመልአ 12 ገራህተ ዘይእቲ ገነተ ሀገረ ኤዶም። ወካዕበ አውረደ ክንፎ ዘፀጋም ኃያል ቅዱስ ሚካኤል ሊቀ መላእክት ወአውፅአ ዘይበዝኅ እምቀዳሚ። ወሰአልዎ ሱራፌል ወኪሩቤል እሳታውያን ወጻድቃን እለ በአድባር ወበዓታት ወገዳም ዘመጽኡ ምስሌሁ እምሰማይ ለመልአክ ያውርድ ሥልሰ ክንፎ ዘምሉእ ምሕረተ እግዚአብሔር ላዕሌሁ ወአውፅአ ሥልሰ ዘአልቦሙ ኍልቍ ወአልቦ ዘይክል ኆልቆቶሙ መኑሂ ዘእንበለ ቅዱስ ወክቡር ወፍቁር ሊቀ መላእክት ሚካኤል ወሰአሌ ምሕረት ለውሉደ ሰብእ እምኀበ እግዚአብሔር ንጉሠ ነገሥት ወእግዚአ አጋእዝት ዘይነብር ዲበ ኪሩቤል ወሱራፌል ወዲበ አርባዕቱ እንስሳ ምሉኣነ አዕይንት። ወአልቦሙ መስፈርት ለእለ ወፅኡ እምውስተ ደይን ግሩም ወእምሲኦል መሪር መካነ ምንዳቤ ወሐዘን። ወአኀዝዎሙ መላእክት ለጻድቃን ወሐጸብዎሙ በማየ ሕይወት መንጽሔ ኃጢአት ወሰራዬ አበሳ ወጌጋይ ወቀብእዎሙ ቅብአ ቅዱሰ በትፍሥሕት ወበሐሤት ወአምጽእዎሙ ኀበ ቅዱስ ወቡሩክ ወስቡሕ ወግሩም ሚካኤል ሊቀ መላእክት ትጉሃን። ወሶቤሃ ነሥኦሙ ወአብጽሖሙ ቅዱስ ሚካኤል ሊቀ መላእክት ሠርዌሆሙ ለኃይላት ሰማያውያን ቅድመ እግዚአብሔር ለኵሎሙ ወሰገዱ ሎቱ ወአእኰትዎ ለዘመሀሮሙ በጸሎቱ ለቅዱስ ሚካኤል ሊቀ መላእክት። ወነዋ ወፅአ ቃል በይእቲ ዕለት ወበይእቲ ሰዓት እምውስተ መንጦላዕቱ ለአብ ዘይብል በጸሎቱ ወበስእለቱ ለቅዱስ ሚካኤል መልአከ ምክርየ ወበእንተ ቅድስት ድንግል ማርያም እምየ በእንተ ጻድቃንየ ወበእንተ ኵሎሙ ቅዱሳን ሰማዕታት ምስለ እለ ገብሩ ፈቃዶ ለአቡየ እለ ሀለዉ ኃጥአን በዲበ ምድር ይድኅኑ ወይበውኡ ውስተ ሕይወት ዘለዓለም። ወሶቤሃ ነሥኦሙ ወአብኦሙ ውስተ ገነት ቅዱስ ሚካኤል ሊቀ መላእክት። ወአነ ዮሐንስ ሶበ ርኢኩ ዘንተ ኵሎ ነገረ እንዘ ይወፅእ እመንጦላዕቱ ለአብ ወወልድ ወመንፈስ ቅዱስ ተፈሣሕኩ በእንተ ምሕረተ እግዚአብሔር ወአስተብቋዕኩ ወአእኰትክዎ ለአብ ወወልድ ወመንፈስ ቅዱስ በእንተ ምሕረቱ ለቅዱስ ሚካኤል ሊቀ መላእክት። ወይቤለኒ ዝኩ መልአክ አእምርኬ ኦ ዮሐንስ ፍቁረ እግዚአብሔር ከመ ፍሉጥ ዮም ዕለተ በዓሉ ለቅዱስ ሚካኤል ሊቀ መላእክት አመ 12 ለወርኃ ሰኔ ቀዳማይ በዓሉ ወአመ 12 ለወርኃ ኅዳር ደኃራይ በዓሉ። ወበውእቱ ዕለት ሤሞ እግዚአብሔር ላዕለ ኵሉ ዘሀሎ ውስተ ሰማይ በእንተ ትሕትናሁ ወተአዝዞቱ ወበእንተ ዘሞኦ ለሰይጣን ጸላኤ ሠናያት ዘአስተሐቀሮ ለእግዚኡ። ወካዕበ ይሁቦ ዐቢየ ክብረ ዘኢየኀልቅ አመ ትንሣኤ ሙታን በከመ ወሀቦ ሢመተ በቀዳሚ ንፍሐተ ቀርን አመ የዐርግ ሰማየ ወካዕበ በዳግም ንፍሐተ ቀርን ዘይበዝኅ እምቀዳሚ ይሁቦ ዕበየ ላዕለ ሐሳውያን አይሁድ እለ ሰቀልዎ ለእግዚእነ ኢየሱስ ክርስቶስ በምክረ ሰይጣን ወለኵሎሙ ዐላውያን እለ ይብሉ ኢተንሥአ ክርስቶስ እሙታን ታበቍዕ ምድር አፉሃ ወትውኅጦሙ። ወዓዲ ለእለ ኢአምኑ ፍጹመ ትንሣኤ ሙታን ይወድዮሙ ቅዱስ ሚካኤል ሊቀ መላእክት ውስተ ማኅተመ ረሲዓን። ወፍቁራኒሁሰ ለዲያብሎስ ሐዘኑ ሶበ ተንሥአ እግዚእነ ኢየሱስ ክርስቶስ እምአፈ መቃብር ወሖሩ ውስተ ደይን ወውእቱ አሰሮ ለብርያል ወኀየሎ ለዲያብሎስ በፈቃደ እግዚአብሔር። ወለጻድቃንሰ ውሉደ ጥምቀት እለ የአምኑ ፍጹመ ትንሣኤ ሙታን ያበውኦሙ ውስተ ገነት ወኀበ ክርስቶስ ወያዐርጎሙ ኀበ አብ ወይትፌሣሕ በእንቲአሆሙ ወበእንተ ዘወሀቦ ሢመተ ለሚካኤል ሊቀ መላእክት ከመ ይፍርድ ላዕለ ሕያዋን ወሙታን። ወእንቲአሁ ይእቲ ሢመት ወውእቱ እግዚአብሔር አብ እምቅድመ ዓለም ወወልዱ እግዚእነ ኢየሱስ ክርስቶስ ወጰራቅሊጦስ መንፈስ ቅዱስ ዘቀደሶ ለሊቀ መላእክት ሚካኤል በዐቢይ ክብር ዘኢይትከሃል ለነኪር ወዘየዐቢ እምቀዳሚ ቀደሶ ወአዕበዮ ላዕለ ኵሉ ዘሀሎ ውስተ ሰማይ ወወሀቦ ዘንተ ኵሎ ተአምረ ወመንክረ በኵሉ ዓመት አመ 12 ለወርኃ ኅዳር ወይነብር ዲበ መንበረ ስብሐቲሁ ወዲበ ሰረገላ ኪሩቤል ወሱራፌል ወይፌንዎ ለሊቀ መላእክት ሚካኤል ላዕለ ኵሉ ለለ አሐዱ አሐዱ እምኔሆሙ በበዕበዮሙ ወበበክብሮሙ ይቀውሙ ዐውደ መንጦላዕቱ ለአብ። ወሶበ ወፅአ ቅዱስ ሚካኤል ሊቀ መላእክት እምነ መንጦላዕቱ ለአብ ረከቦሙ ለኵሎሙ በበማኅበሮሙ ለእለ ውስተ ሰማይ ወለኵሎሙ ጻድቃን ወሰማዕታት እለ አሥመርዎ እምአዳም ቀዳሚ ብእሲ ወኵሎሙ ተጋቢኦሙ ያነብቡ ወይሴብሑ በበማኅበሮሙ ወይነብሩ በቅድሜሁ ለቅዱስ ሚካኤል ሊቀ መላእክት በፍሥሐ። እግዚእነ በከመ ርእየ ዓይንከ፣ በከመ ርእየ ዓይንከ በፍሥሐ ወበሐሤት። ኦ ዮሐንስ ፍቁረ እግዚአብሔር ይእዜሰ ይትፈትሑ አናቅጸ ደይን ወግብ ዕሙቅ ዘያፈርህ ወኵሉ ነፍስ ይትጋባእ ውስተ አሐዱ ግብ በምሕረቱ ለእግዚአብሔር ዘይእቲ ገነተ ኤዶም። ወዓዲ በዕለተ በዓሉ ይመጽእ ቅዱስ ሚካኤል ሊቀ መላእክት ወያወርድ አክናፊሁ ውስተ ደይን በሥምረተ እግዚአብሔር ሎቱ ስብሐት ወያወፅኦሙ ውስተ ምድር ወይከውኑ ኃጥኣን ሠራዊተ ሚካኤል ዘውእቱ ሊቀ መላእክት እለ መርሖሙ ወተሣሃሎሙ ወእለ አውፅኦሙ በአክናፊሁ በአሐቲ ጊዜ እልፍ አእላፋት ወትእልፊተ አእላፋት እለ አልቦሙ ኍልቍ ወብዙኃን ነፍሳተ ኃጥኣን እለ አውፅኦሙ በእንተ ዘመሀሩ ኅዳጠ ለነዳያን ወለምስኪናን በእንተ ትንሣኤሁ ቅድስት ወውድስት እንተ ይእቲ ሰንበተ ክርስቲያን። እመሂ በብዙኅ ወእመሂ በውሑድ አው አሐደ ኅብስተ አው እስከ ግማስ ኅብስት ወእስከ ጽዋዐ ማይ ቈሪር ጥቀኒ ዘይሁብ ለነዳይ በይእቲ ዕለተ ሰንበተ ክርስቲያን ቅድስት ስብሕት ወውድስት። እወ እሙንየ አማንየ እብል ከመ ይምሕሮሙ እግዚአብሔር ወያበውኦሙ ወያወርሶሙ መንግሥተ ሰማያት የዐቅቦሙ ወያድኅኖሙ እመንሱት ወእመከራሁ ለሰይጣን። ወዓዲ ይትባረክ ቤቶሙ ወውሉዶሙ ወጥሪቶሙ በጸሎታ ለሰንበተ ክርስቲያን ቅድስት። ዓዲ ለእመ ወሀበ ብእሲ ለነዳይ ወለምስኪናን በእንተ ስመ ሚካኤል ወገብርኤል ወበስሞሙ ለ24 ካህናተ ሰማይ ወአርባዕቱ እንስሳ ወበስማ ለእግዝእትነ ቅድስት ንጽሕት ድንግል ማርያም ወላዲተ አምላክ ወበእንተ ስመ ኵሎሙ ጻድቃን ወሰማዕት ወኵሎሙ ቅዱሳን እለ ተቀትሉ በእንተ ስሙ ለክርስቶስ ያወፅኦሙ ቅዱስ ሚካኤል ሊቀ መላእክት በኃይለ እግዚአብሔር አምላኩ። ወበእንተ ዘወሀቡ አሐደ ኅብስተ ለነዳይ ወለምስኪን በስሙ ለሊቀ መላእክት ሚካኤል ይስእል ሎሙ ከመ ኢይደይዎሙ ውስተ ደይን ወይወስዶሙ ኀበ እግዚእነ ኢየሱስ ክርስቶስ ይርከቡ ሣህለ ወምሕረተ ወስርየተ ኃጢአቶሙ በኀበ እግዚእነ ኢየሱስ ክርስቶስ። እመሂ ክርስቲያናዊ ወእመሂ አረማዊ ወእመሂ እለ ይስእሉ ኀበ እግዚአብሔር እምአይሁድ ወለኵሉ ዘይገብር ሠናየ በእንተ ስመ ቅዱስ ሚካኤል ሊቀ መላእክት ኢየኀድጎሙ መሐሪ ክርስቶስ ወልደ እግዚአብሔር። ወእምዝ ይትከወስ ኵሉ ኃይለ ሰማያት ወምድር ወኵሎሙ ጻድቃን ወሰማዕት ይስእሉ ኀበ እግዚአብሔር አብ ወኀበ ቅዱስ ሚካኤል በከመ ርኢከ። ወበይእቲ ሰዓት ይስእሉ ኀበ እግዚአብሔር ከመ ይምሐሮሙ ለኵሎሙ እለ ይስእሉ ሎሙ ወለእመ መሐሩ ነዳያነ ወምስኪናነ በዲበ ምድር። ወበሣልስት ያወፅኦሙ ወበእንተ ስመ ጻድቃን ወሰማዕት ወቅዱሳን። ወከመዝ ይገብር ብዙኀ ኵሎ ጊዜ ቅዱስ ሚካኤል ሊቀ መላእክት እምትንሣኤ ክርስቶስ እስከ ዛቲ ዕለት ወእስከ ደኃሪት ዕለት ለዓለመ ዓለም። ኦ አኀውየ ስምዑኒ እንግርክሙ ወአጽምዑኒ በእዝነ ልብክሙ ወግበሩ ተዝካሮ ለቅዱስ ወክቡር ሚካኤል ሊቀ መላእክት ከመ ትርከቡ ሕይወተ ዘለዓለም ወፍሥሐ ዘኢየኀልቅ። ወኢየኀድጎሙ ከመዝ እንዘ ይገብር ኵሎ ዓመተ አመ 12 ለወርኃ ኅዳር። ወእምዝ ይወስዶሙ ለአብያተ ክርስቲያናት ኀበ ቤተ ምሕረት ወኀበ ሀገር ቅድስት ኢየሩሳሌም ሰማያዊት በከመ ምግባሮሙ። ወእምዝ ይበውእ ኀበ መንጦላዕቱ ለአብ መሐሪ ሚካኤል ሊቀ መላእክት ወይሰግድ ታሕተ መንበሩ በይእቲ ዕለት በእንተ ምሕረቱ ሰማያዊት ወምድራዊት ወበእንተ አንቅዕተ ማያት ወአዕጻዳተ ወይን ወፍርያተ ምድር ወበእንተ ነፍሰ ኵሉ እጓለ እመሕያው እለ ሀለዉ ዲበ ምድር ወበእንተ ኵሉ እንስሳ ወአራዊት ወአዕዋፈ ሰማይ ወዓሣተ ባሕር ወኵሉ ዘይትሐወስ ውስተ ባሕር ይሰግድ በተጋንዮ ኵሎ ዕለተ ኀበ እግሩ ለአብ አበ ኵሉ ምሕረት ወኢይትነሣእ እስከ ይትዌከፍ ስእለቶ። ወእስከ ይሁቦ አብ ምሕረተ ወሕይወተ ለእጓለ እመሕያው ወለእንስሳ። ወመላእክትኒ እለ የዐቅቡ ምሕረተ ለምድር ይትጋብኡ አመ 12 ለወርኃ ኅዳር ኵሎ ዓመተ ውስተ ገጸ መንጦላዕቱ ለአብ እስከ ይወፅእ እምውስተ መንጦላዕቱ ለአብ ቅዱስ ሚካኤል ሊቀ መላእክት ዘይስእል ምሕረተ ለሰብእ ወለኵሉ ነፍስ። ወሶበ ወፅአ ቅዱስ ሚካኤል ሊቀ መላእክት እምውስተ መንጦላዕቱ ለአብ መላእክት ይኔጽሩ ዘወሀቦ ልብሰ አብ መሐሪ ለቅዱስ ሚካኤል ሊቀ መላእክት እስመ መልአከ ሠርዌሆሙ ወመልአከ ሰላሞሙ ወሣህሎሙ ወሊቆሙ። ወበእንተዝ ያአምሩ እሙንቱ መላእክት እለ የዐቅቡ ምሕረተ ለምድር ከመ መሐረ ሰብአ ወእንስሳ በአምሳለ ውእቱ ልብስ ዘለብሶ ቅዱስ ሚካኤል ሊቀ መላእክት። ወይፈልጡ ዘይከውን በዲበ ምድር ወይትፌሥሑ ዐቢየ ትፍሥሕተ በዲበ ምድር በእንተ ኵሉ ነፍሰ እጓለ እመሕያው። ወይእዜኒ ኦ ዮሐንስ ፍቁረ እግዚአብሔር ብፁዓን እለ ይሔልዩ ምሕረተ ለነዳያን ወለምስኪናን በእንተ ስመ ቅዱስ ሚካኤል ሊቀ መላእክት። ወዓዲ አነ እብለከ ኦ ዮሐንስ ለእመ ሐለዮ ወሐሰቦ ወአጽሐፎ ለዝንቱ መጽሐፍ ዘመንክር ወመድምም ወዕፁብ ነገሩ ወለእመ ወሀበ ለቤተ ክርስቲያን መባአ እመሂ ዕጣነ አው ሰምዐ አው ካልአ ሰርጐ በእንተ ስመ ቅዱስ ሚካኤል ሊቀ መላእክት ወኵሉ ዘገብረ ሠናየ እስከ አሐዱ ኅብስት ወእመ አኮ እስከ ጽዋዐ ማይ ቈሪር ዘወሀበ ሰብእ በእዴሁ ለነዳይ ኢይነውም በእንቲአሁ። ወለእመኒ ኮነ ኃጢአቱ ብዙኃ ከመ ኆጻ ባሕር ወከመ ሣዕረ ገዳም ይትኀደግ ሎቱ ኃጢአቱ። ወለእመኒ ሞተ ወቀርበ ኀበ ደይን ይከውን ከመ ዘውስተ ቤት ወኢይውዒ እስከ ይፈቅድ እግዚአብሔር ይምሐሮ በስእለቱ ለቅዱስ ሚካኤል ሊቀ መላእክት። ወይእዜኒ ኦ ዮሐንስ ፍቁረ እግዚአብሔር ለእመ ሐለዮ ወሐሰቦ ሰብእ ለዝንቱ መጽሐፍ ክቡር ወመንክር ወይጽሕፎ ወያበውኦ ለቤተ ክርስቲያን አው ያነብሮ ውስተ ቤቱ በተአምኖ ቃለ እግዚአብሔር ኢይመጽእ ኀቤሁ ሕማም ወረኃብ ወኢይበውእ ውስተ ቤቱ ወኢውስተ እንስሳሁ ኢአርዌ ርኩስ ወኢይበውእ ውስተ ምድሩ አንጼዋ ወኢአንበጣ ወኢደጎብያ ወኢዕጽያት ወኢሐሰክ ወኢአድበሪክ ወኢአድገ መንፌ ወኢአደዴርማን ወእሉ ኵሎሙ ኢይክሉ መጺአ ውስተ ማኅደሩ ወኢሕማመ ምስኪን ዘውእቱ ረኃብ ኢይበውእ ውስተ ቤቱ ኀበ ሀሎ ዝንቱ መጽሐፍ ለዓለመ ዓለም ወለትውልደ ትውልድ እስከ ለዓለም ወእስከ አርባዕቱ ትውልድ። ወኢይከውን ሕጸተ ማይ ወኢሞተ ላህም ወኢብድብድ በሰብእ እስመ ስመ ቅዱስ ሚካኤል ሊቀ መላእክት ይከውኖ ረዳኤ በኃይሉ። ወቅዱስ ሚካኤል ይስእል ወይጼሊ ኀበ እግዚአብሔር በእንተ ኵሎሙ ነፍሳት እለ ይገብሩ ተዝካሮ ወይከድኖሙ በጽላሎተ ክነፊሁ በኃይሉ ወበጽንዑ ወበጸጋሁ ወበምሕረቱ እስከ ለዓለመ ዓለም። ወለእመ አጽሐፈ ሰብእ ዘንተ መጽሐፈ ወአስማተ መንፈስ ቅዱስ ዘሀሎ ውስተ ዝንቱ ድርሳን ዘቅዱስ ወክቡር ሚካኤል ሊቀ መላእክት ዐቢይ ወልዑል ኢይትፈለጥ ወኢይትሌለይ እምዝንቱ መጽሐፈ ድርሳኑ ቅዱስ ሚካኤል ሊቀ መላእክት። ወለእመ አንበበ ዘንተ መጽሐፈ እምርእሱ እስከ ተፍጻሜቱ በዕለተ በዓሉ ለቅዱስ ሚካኤል ሊቀ መላእክት ዐቢይ ወክቡር ወልዑል እመላእክት ቅዱሳን በእንተ ዕበዩ ወልዕልናሁ ለሊቀ መላእክት ሚካኤል ዘወሀቦ እግዚአብሔር እሎንተ አስማተ። ዓዲ እለ ይትአመኑ በእሉ አስማት ወቃላቲሆሙ ክቡራት መፍትው ይግበሩ ተዝካሮ 14 ጊዜያተ። ዘተክህሎ ይግበር ኵሎ 14 ዕለታተ ወዘኢይክልሰ ይግበር ኵሎ 40 ዕለታተ ያብዕል። እምኵሉሰ ዘይቀድም ዐቢይ በዓሉ አመ 12 ለኅዳር ወእምዝ አመ 12 ለሰኔ ወእምዝ አመ 12 ለነሐሴ ወእምዝ አመ 12 ለታኅሣሥ ይግበሩ እሎንተ በተጠናቅቆ። ወካልኣንሰ በዓላቲሁ አመ 12 ለጥር ወእምዝ አመ 12 ለየካቲት ወእምዝ አመ 12 ለመጋቢት ወእምዝ አመ 12 ለሚያዝያ ወእምዝ አመ 12 ለግንቦት ወእምዝ አመ 12 ለሐምሌ ወእምዝ አመ 12 ለመስከረም ወእምዝ አመ 12 ለጥቅምት ወእምዝ አመ 13 ለኅዳር በዓሎሙ ለአእላፍ ትጉሃን መላእክት። ወእምዝ አመ 19 ለወርኃ ታኅሣሥ በዓሉ ለገብርኤል ሊቀ መላእክት። አሜሃ ይትጋብኡ መላእክት እለ በሰማያት ከመ ይርአዩ መልአከ ሠርዎሆሙ ወመልአከ ሰላሞሙ ገብርኤልሃ። ወለካልኣንሰ መላእክት በዓሎሙ የኀብር ምስለ በዓለ ሚካኤል ሊቆሙ። ወአመ 3 ለጳጉሜን በዓሉ ለቅዱስ ሩፋኤል መልአክ ወተዝካረ በዓሉ ለመልከ ጼዴቅ ካህን፣ እስመ ዐባይ ይእቲ ዕለተ ሩፋኤል ሊቅ ወመልከ ጼዴቅ ጻድቅ ወክብርት ፈድፋደ ወስማሂ ዕለተ ምርያ። ወለይእቲኒ ዕለት አክብርዋ ወአልዕልዋ። እስመ በይእቲ ዕለት ዘገብረ ተዝካሮሙ ወወሀበ ምጽዋተ በእንተ ስሞሙ እመኒ ለቤተ ክርስቲያን ወእመኒ ለነዳያን ይድኅን እምእኩይ በከመ እቤ ቀዳሚ። ወበኃይለ እሉ ቃላት ክቡራት ኢይበውእ ውስተ ቤቱ እኩይ ወኢይረክቦ እስከ ለዓለመ ዓለም። ወዓዲ ሰብእ እኩያን እለ በኃይል ይመጽኡ ኀቤሁ ኢይክልዎ አላ ይትመውኡ በኃይለ ጸሎቱ ለቅዱስ ሚካኤል ሊቀ መላእክት ወለኵሉ ዘይጽሕፎ ወያጽሕፎ ወያነብቦ ወይተረጕሞ ወይሰምዖ ወያጠርዮ በንጹሕ ልብ ለዝንቱ መጽሐፍ ኢይረክቦ ሐዘን በሕይወቱ ወኢይመውእዎ ጸላእቱ ወኢይሬኢ ኵነኔ አመ ዕለተ ሞቱ። ወይባልሖ ቅዱስ ሚካኤል ሊቀ መላእክት ወለኵሉ ዘይጽሕፎ ለዝንቱ መጽሐፍ ኢያንብሮ ውስተ ምንባር ኅሡም አላ ያንብሮ ውስተ ምንባር ሠናይ ወክቡር ወንጹሕ ወቅዱስ እስመ ዐቢይ ኃይል ውእቱ ዝቃል ለዓለመ ዓለም። ወትብል በትሑት ቃል እሎንተ ቃላተ ዐቢያተ አሜ ሌክ ቦኤ ኢንካ ካዚን አርያኪን ኤርናኬ ኬምካዮን ፔጉ ጌሎ አስኤሌቅ አስሎ አስከማ አላሶሙ ኤቅ ሬው ያፒስኪር ጋርጎ አቢት ከቢስ ፊያ ፊኤ አንልካ ኢዊስ አብሶላ ኪፍካእዊኑ አርህሉ አዋጽ አዊካ እሎ አሴሎ ዩብጎ ኤል አክእዊ አስ ከመ ወዲናኬጓ። እሉ ክቡራት ወልዑላት ወኅቡኣት አስማቲሁ ለእግዚአብሔር ዘተረክቡ በእደ ሚካኤል ሊቀ መላእክት እምኵሉ ቃላት በነገረ ዕብራይስጥ እንዘ በነገር ጥዩቅ። ወለእመ አጽሐፈ ሰብእ ዘንተ መጽሐፈ ኢይፍልጥ ወኢይሌሊ እምኔሁ አላ ይዕቀቦ ወያንብሮ ውስተ መካን ንጹሕ ወቅዱስ ከመ ይኩኖ ሎቱ ሕይወተ ወወልታ መድኃኒት ወመግረሬ ፀር ለዓለመ ዓለም። ስደት ለሰይጣን ወንሥተት ለኃይለ ጸላኢ እለ የሐውሩ በጽልመት ይርሐቁ ወይጕየዩ በመቅሠፍተ መዓቱ ለእግዚአብሔር ጸባኦት ወበጸሎቱ ለቅዱስ ሚካኤል ሊቀ መላእክት ወበጸሎተ ቅዱስ ገብርኤል ዜናዌ ትፍሥሕት ወሐሤት ወበ99 ሊቃናት ወበድርገታት ወበጸሎተ 24 ካህናተ ሰማይ ወአርባዕቱ እንስሳ ጸዋርያነ መንበር በጸሎታ ወበአስተብቍዖታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ንጽሕት ወኅሪት ወክብርት ወልዕልት እምኵሎን አንስት ወእግዝእተ ኵልነ ፍጥረት። ወይርሐቁ ሰይጣናት ሰራዊተ ዲያብሎስ አጋንንት ዘመዓልት ወዘሌሊት ዘጽባሕ ወዘምሴት ዘቀትር ወዘሰዓት እምነግህ እስከ ሰርክ ወእምሰርክ እስከ ነግህ እለ ያደነግጹ ነፍሰ። ይዘረዉ ከመ ጢስ በሰብዐቱ ነፋሳት እለ ያጸንዑ ማእዘንተ ምድር። ይምጻእ ምሕረት እመልዕልት ላዕሌየ ወላዕለ ኵሉ ውሉደ ጥምቀት ወኵሎሙ ክርስቶሳውያን እለ ሀለዉ ዝየ ዮም ጕቡኣነ ውስተ ቤተ ክርስቲያን እንተ ክርስቶስ ሐዳስ መርዓት ወያስምዐነ ቃለ ፍሥሐ ወሐሤት በደኃሪት ዕለት ወአመ ዕፅብት ወግርምት ሰዓት ያብአነ ውስተ ኢየሩሳሌም ሰማያዊት ወያስተቀጽለነ ጌራ መድኃኒት ወያልብሰነ ልብሰ ሕይወት። ለአብ ይደሉ ስብሐት ወለወልድ ይደሉ አኰቴት ወለመንፈስ ቅዱስ ይደሉ ባርኮት በርቱዕ አምልኮት እምኵሎሙ አማልክት ወእምአፈ ኵሉ እስከ ነፍስ ደኃሪት ወይኩን ሣህል ወምሕረት ላዕሌነ ለዓለመ ዓለም ወበዘይመጽእ ዓለም። ወእለኒ ታነብቡ ኢታንትኩ ገቢረ ወኢትወስኩ አላ ኩኑ እስትርኩባነ ከመ ኢትወልጡ እምእሉ አስማት በትዕግሥት ወበህድአት አንብቡ ከመ ኢይትገደፍ እምዝንቱ አሐዱ ቃል እስከ ይትነበብ ገድል ወድርሳን። ይቀውሙ ህየ ቅዱሳን መላእክት ወጻድቃን በዕለተ ተዝካሮሙ ወበዓሎሙ ወሶበ ይትነበብ ገድሎሙ ወድርሳኖሙ እመ ይትገደፍ ቃል እምአንባቢ ይበክዩ ቅዱሳን መላእክት ጻድቃን ወሰማዕት ነቢያት ወሐዋርያት ደናግል ወመነኮሳት ፍጹማን በእንተ ዘተገድፈ አሐዱ ቃል። ወኢትኅድጉ ለጌሠም ሶበ ይነውኅ ምንባብ እስመ ኢይሴስሉ ቅዱሳን እስከ ይትፌጸም ገድሎሙ ወድርሳኖሙ በከመ ጽሑፍ ውስተ ገድለ አባ ሲኖዳ ዘይብል ዘንተ፦ ወዓይነ ኤርምያስ ነቢይ አንጠብጠበ አንብዖ ላዕለ አሐዱ አንባቢ ሶበ ይትገደፍ አሐዱ ቃል እምቃላቲሁ ወእምነገሩ። ወከማሁ ሕዝቅኤልኒ ወሚልክያስ ብዙኀ ቆሙ ሶበ ኖመ አንባቢ። አንትሙኒ አንባብያን አንብቡ በፍርሃት ወበንቁህ ልብ ወለእመ ኢተአምሩ አንብቦ መጻሕፍት ጸውዑ ዘየአምር አንብቦ ወጸልዩ ላዕሌየ ወላዕለ ዘጸሐፎ ወአጽሐፎ ወዘአንበቦ ወዘተርጐሞ ወዘሰምዐ ቃላቲሁ ለዝንቱ መጽሐፍ ኅቡረ። ይምሐረነ እግዚአብሔር በጸሎታ ለእግዝእትነ ማርያም ወላዲተ አምላክ ወበጸሎቱ ለቅዱስ ሚካኤል ሊቀ መላእክት ወበስእለቱ ለቅዱስ ገብርኤል ዜናዊ ትፍሥሕት ወሐሤት ወበጸሎቶሙ ለ24 ካህናተ ሰማይ ወበስእለቶሙ ለአርባዕቱ እንስሳ ወበጸሎቶሙ ለቅዱሳን ወሰማዕት ወኄራን ወለነኒ ይምሐረነ ወይሣሀለነ ለኵልነ ውሉደ ጥምቀት ወያድኅነነ እመሣግሪሁ ለሰይጣን። በረከተ ጸሎቱ ወሀብተ ረድኤቱ ለቅዱስ ሚካኤል የሀሉ ምስሌነ ለዓለመ ዓለም አሜን። ኤኮስ፣ አስሌ፣ ኤፓ፣ ኤፓስ፣ ኤነከምካም፣ ኤቦካ፣ ቂሮም፣ ለካፍ፣ ፌኤ፣ ሎኬ ወአርናኬ፣ ጓ፣ አብሶላ፣ አስቤክ፣ አበሳኩ፣ አሜ፣ አውፅእ፣ ኤቃ፣ ኤጴ፣ ቃብሬው፣ አርሂሊ፣ አዮን፣ ያብሳት፣ ጸ፣ ጸ፣ ጸ። ለዘተአመነ በጸሎቱ ወበስእለቱ ለቅዱስ ሚካኤል ሊቀ መላእክት በትንብልናሃ ወበአስተብቍዖታ ለእግዝእትነ ማርያም ወላዲተ አምላክ ያድኅነነ ወልዳ ለዓለመ ዓለም። አካ፣ ክስቤል፣ ቤቃ፣ ጼቃ፣ ሴቃ፣ አልፋ፣ ወኦ፣ ቤጣ፣ የውጣ፣ ዮድ፣ አህያ፣ ሸራህያ፣ ኤልሻዳይ፣ ጸባኦት፣ አዶናይ፣ አማኑኤል፣ እልመክኑን ወእሎንተ አስማተ ጸሐፈ እግዚእነ ኢየሱስ ክርስቶስ ላዕለ አክናፊሁ ለቅዱስ ሚካኤል ሊቀ መላእክት ወበእሉ አስማት ወድቀ ዲያብሎስ ምስለ ሠራዊቱ ተዓጽፎ ጽልመተ ሌሊት። ከማሁ አውድቆሙ ለፀርየ ወለጸላእትየ ለዓለመ ዓለም። ኦ እግዚእ ኢየሱስ ክርስቶስ ወልደ እግዚአብሔር ሕያው ወወልደ ማርያም ሥግው በዝ ቃል ዕቀብ ነፍሰነ ወሥጋነ እምኀጉል እንበይነ ሥጋከ ቅዱስ ወደምከ ጥሉል በእንተ ሚካኤል ወገብርኤል ወበእንተ ሱራፌል ወኪሩቤል በእንተ አፍኒን ወሳቁኤል በእንተ ኡራኤል ወሩፋኤል ወፋኑኤል ወበእንተ ነቢያት ወሐዋርያት ወበእንተ ጻድቃን ወሰማዕት እለ ተጸውዐ ስሞሙ ወእለ ኢተጸውዐ አስማቲሆሙ ኅቡረ ይምሐረነ እግዚአብሔር እንበይነ ኪዳኑ ለሚካኤል መልአከ ምክርከ ወገብርኤል አብሳሬ ትስብእቱ ለወልድከ ስረይ ኃጢአትየ ወኃጢአተ ኵሉ ሕዝብከ። እስመ አንተ ውእቱ እግዚአ ሕያዋን ወሙታን ለዓለመ ዓለም አሜን ወአሜን። ለይኩን ለይኩን። እምኀበ የሀሎ ለዓለም አምጻኢሁ ወለኵሉ ፍጡር ፈጣሪሁ ለሰማይ ዘእንበለ ዐምድ ሠዋቂሁ ወለምድር በላዕለ ዘባና ለባሕር ሣራሪሁ ለፀሐይ ወለወርኅ ዘፈጠሮሙ ከመ ያብርሁ ወለአብያዝ ዘፈጠሮሙ በበኑባሬሁ እስመ ውእቱ ይቤ ወኮኑ ወውእቱ አዘዘ ወተፈጥሩ ወአቀሞሙ ለዓለም ወለዓለመ ዓለም ትእዛዘ ወሀቦሙ ወኢኀለፉ በበጊዜሁ ወበበዕድሜሁ ከመ ይኩኑ ሊቃነ በመዓልት ወበሌሊት በከመ ሠርዐ ለሊሁ። እምኀበ መላእክት ወሰብእ ምሉእ ስብሐቲሁ ዘኢይነትግ ወዘኢየኀልቅ ብዕለ ቅዳሴሁ። ስብሐቲሁ ዘእምኀቤሁ ወውዳሴሁ እምዚአሁ ጽልመተ በርባሮስ ዘኢይሴወሮ እምንጻሬሁ ወዕመቀ አብሕርት ዘይገስስ በእዴሁ እንዘ ሀሎ ውስተ አርያም ጽርሑ ዘኢይትነገር በልሳነ ሰብእ ውዳሴሁ ወኢይጤየቅ አምሳሊሁ ዘስውር እምሰብእ እሳተ መለኮቱ ወእምፍጥረተ እጓለ እመሕያው ምስጢረ ዚአሁ ዘኢይትከሃል ለነጊር ጥንተ ክዋኔሁ ወዘኢይትዐደው እምልበ ሰብእ ወእምኅሊና መላእክት ዕመቀ ጥበቢሁ። ሎቱ ክብር ወስብሐት ወአኰቴት ለሰፋኒት መለኮተ ዚአሁ ለዓለመ ዓለም አሜን። ንቀድም በረድኤተ እግዚአብሔር ልዑል ጽሒፈ ተአምራቲሁ ወኃይሉ ለመልአክ ክቡር ሚካኤል ሊቀ ሠርዌሆሙ ለመላእክት ትጉሃን እለ ሥዑላን በነድ ውዑይ። ትንብልናሁ ወአስተብቍዖቱ ያድኅነነ እምዘመን እኩይ ከመ ኢያስጥመነ ዘባሕረ ኃጢአት ቀላይ ለኵልነ ውሉደ ጥምቀት ለዓለመ ዓለም አሜን። ይቤ ዐቢይ ውእቱ እግዚአብሔር ስቡሕ ወጥቀ ልዑል ዲበ ኵሉ ፍጥረት ዘኢያገምሮ ኅሊና ሰብእ ወኢይክሉ አዕይንት ደፊረ ነጽሮቱ ለፈጣሬ ኵሉ ዘነፍስ በቃለ ጥበብ በከመ ይቤ ዳዊት በመዝሙር ዐቢይ እግዚአብሔር ወብዙኅ አኰቴቱ። ወካዕበ ይቤ ዐቢይ እግዚአብሔር ወዐቢይ ኃይሉ ወአልቦ ኍልቍ ለጥበቢሁ። ወካዕበ ይቤ ዳዊት ጥቀ ዐቢይ ግብርከ እግዚኦ ወኵሎ በጥበብ ገበርከ። ወካዕበ ይቤ ዘይሬስዮሙ ለመላእክቲሁ መንፈሰ ወለእለ ይትለአክዎ ነደ እሳት። ዓዲ ይቤ ይትዐየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ዘገብረ ኵሎ ወዘፈጠረ ኵሎ እግዚአብሔር አምላከ ኃያላን ዘይትዓጸፍ ብርሃነ ከመ ልብስ እምቅድመ ዓለም ንጉሥ። ዐቢይ ውእቱ ወመንክር ኪነ ጥበቡ ጥቀ ዘፈጠሮሙ ለመላእክት እምእሳት ወነፋስ አሐዱ ዘኢይትረአይ ወአሐዱ ዘኢይትገሰስ ከመ ይትለአክዎ ወይሰብሑ ለስሙ ቅዱስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ተአምሪሁ ለመልአክ ክቡር ሚካኤል ሊቀ መላእክት ፍሡሕ ወስዑል በነድ መፍርህ። ትንብልናሁ ወአስተብቍዖቱ ይዕቀበነ ወይትመሐፀነነ ያድኅነነ ወይባልሐነ እምዕድወ ደም ርሱሕ በጽላሎተ ክነፊሁ ይሰውረነ ሐጸ ጸላኢ ኢይንድፈነ። ይትዐየን ዐውደነ ወይቍጽን ቅጽረነ ፍኖተ ሀጉል ኢይርከበነ ለኵልነ ለእለ አመነ ያድኅነነ ወፈድፋደሰ ለገብሩ ለዓለመ ዓለም አሜን። እከሥት በምሳሌ አፉየ ወእነግር አምሳለ ዘእምትካት ወኅቡኣተ ዘእመሠረት እነብብ ወእፌክር ተአምረ ወመንክረ ወኃይለ ዘገብረ ቅዱስ ሚካኤል ሊቀ መላእክት ዘይትዐጸፍ ብርሃነ እሳት ወዘልፈ ይስእል ምሕረተ በኵሉ ጊዜ ወያስተበቍዕ ኀበ እግዚአብሔር በእንተ ኵሉ ዘመደ እጓለ እመሕያው ወያፈጥን ወሪደ ይርድኦሙ ወያድኅኖሙ ለእለ ይጼውዕዎ ወይሰምዖሙ ጸሎቶሙ ወያድኅኖሙ ለእለ ይትአመንዎ ወይሰጠዎሙ ለእለ ይሴአልዎ ወለእለ ይዘክሩ ስሞ በአሚን። እመሂ በባሕር ወበየብስ ወበውስተ ኵሉ ፍኖት ወበኵሉ ዐጸባ ወምንዳቤያት ጥዑቃት ያድኅኖሙ። ነዋ እንከ ንዜንወክሙ ለእለ ተጋባእክሙ ዝየ በከመ ኮነ ቀዳሚ በአሐዱ እመዋዕል ጌሡ ብዙኃን ሰብእ እምብሔረ ግብፅ ወሖሩ ኀበ ማዕዶተ ባሕር። ወሶበ በጽሑ ተጽዕኑ ዲበ ሐመር። ወሶበ ርሕቁ ንስቲተ እምየብስ ወበጽሑ ማእከለ ባሕር ተንሥአ ላዕሌሆሙ ዐቢይ ነፋስ እስከ አልጸቁ ይሰጠሙ። ወተለዐለ ማዕበለ ባሕር ወተወሰከ መዋግዲሁ። ወሶበ አልጸቁ ለመዊት ተለዐለ ማዕበለ ባሕር መልዕልተ አሕማር ወመጽአ ዐቢይ ማዕበል ወፈቀደ ይገፍትኦሙ። ወሶበ ርእዩ ዘንተ ከመ መጽኦሙ ሀጉል ወሙስና ወሞት እኩይ አኀዞሙ ነጾራረ ሐዘን ወኀጥኡ ዘያድኅኖሙ ወይናዝዞሙ ወቀብጹ ተስፋሆሙ። አሜሃ ይእተ አሚረ ጸርሑ እንዘ ይብሉ ከመዝ፦ ኦ ሊቀ መላእክት ሚካኤል ዐቢይ ወግሩም ሠርዌሆሙ ለኃይላተ ሰማይ፣ እስመ አንተ መልአከ ሣህል ወመልአከ ኃይል፣ ኦ መልአከ ምሕረት፣ ኦ መልአከ ሰላም፣ ነጽር ላዕሌነ ርድአነ ወአድኅነነ ኪያነ ምንዱባነ ወሰአል ኀበ እግዚአብሔር አምላክነ በእንቲአነ ከመ ንድኀን እሞተ ኃጢአት ወሀጉል። እስመ ናሁ ከደነ አዕይንተነ መንጦላዕተ ሞት ወርኢናሃ ለጽላሎተ ሀጉል ወሙስና። አውየዉ ኵሎሙ እንዘ ይብሉ ከመዝ ወጸርሑ ኀበ እግዚአብሔር በምልአ ልቦሙ ወከልሑ በብካይ መሪር ወበአንብዕ ውዑይ እለ ሀለዉ ውስተ ሐመር ከመ ያድኅኖሙ እሞገደ ማዕበለ ባሕር። አሜሃ ይእተ አሚረ በይእቲ ጊዜ ሰምዐ እግዚአብሔር ስእለቶሙ ወሐዘነ ልቦሙ። ወሶቤሃ ወረደ እምሰማይ ቅዱስ ሚካኤል ሊቀ መላእክት ወአኀዞ በእዴሁ ለውእቱ ሐመር ወሰሐቦ ወለእለ ሀለዉ ቦቱ አውፅኦሙ እንተ የብስ ወዐደዉ ሕያዋኒሆሙ ወኢነከዮሙ ንስቲት ሕሡም ለግሙራ። ወዜነዉ ዘንተ ተአምረ ለኵሉ ሰብእ ወሰብሕዎ ለእግዚአብሔር ዘአድኀኖሙ እሞገደ ባሕር በእዴሁ ለቅዱስ ሚካኤል ሊቀ መላእክት። ወእሉሰ ነበሩ እንዘ ይገብሩ ተዝካሮ ለእለ ኵሉ አውራኅ አመ 12 እስከ ዕለተ ሞቶሙ። ትንብልናሁ ወአስተብቍዖቱ ለዝንቱ መልአክ ክቡር ዐቢይ ሊቀ መላእክት ሚካኤል ይዕቀበነ ወይትመሐፀነነ ወይሰውረነ እምእደ ጸላኢ ወፀር። ወሊተኒ ይክድነኒ በጽላሎተ ክነፊሁ እምሕማመ ሥጋ ወነፍስ ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 12 ለኅዳር በዛቲ ዕለት ተዝካረ በዓሉ ለመልአክ ክቡር ሚካኤል ሊቀ መላእክት ወርእሰ ሰራዊተ ሰማያውያን መልአክ መሐሪ ለዘመደ እጓለ እመሕያው ዘይቀውም ኵሎ ጊዜ ቅድመ መንበሩ ለእግዚአብሔር ወይተነብል በእንተ እጓለ እመሕያው። ዝንቱ ዘርእዮ ኢያሱ ወልደ ነዌ እንዘ ውእቱ በክብር ዐቢይ በአምሳለ ሐራሁ ለንጉሥ። ወሶበ ርእዮ ደንገፀ እምኔሁ ወወድቀ ዲበ ምድር በገጹ ወሰገደ ሎቱ ወይቤሎ፦ ኦ እግዚእ እምኔነኑ አንተ አው እምጸላእትነኑ? ወይቤሎ፦ አነ ውእቱ አሐዱ እምሊቃናተ ኃይላት ሰራዊተ ሰማያት ወበዛቲ ዕለት እሜጥዎ ለአማሌቅ ውስተ እዴከ ወአነግሠከ ውስተ ሀገረ ኢያሪኮ። ዝንቱ መልአክ ዘኮነ ምስለ ኵሎሙ ቅዱሳን ወሰማዕት ያጸንዖሙ ወያስተዔግሦሙ እስከ ይፌጽሙ ገድሎሙ። ወግበሩ ሎቱ ተዝካረ በዓላት ወምጽዋታት በእንተ ስሙ ለዝንቱ መልአክ በ12 ወርኅ ለለ 12 ለለ አሐዱ ወለለ ክልኤቱ መዓልት እስመ ውእቱ ይስእሎ ለእግዚአብሔር በእንተ ፍሬያተ ምድር ወበእንተ ርደተ ዝናማት ወበእንተ ማያተ አፍላግ ወበእንተ ነፋሳት ሠናያት ከመ ያፈጽሞሙ እግዚአብሔር በርትዕ በፍሥሐ ወበሐሤት። ትንብልናሁ ወአስተብቍዖቱ ለዝንቱ መልአክ ሚካኤል ሊቀ መላእክት የሀሉ ምስሌነ ለዓለመ ዓለም አሜን። ሰላም እብል ኪያከ መልአከ ርኅሩኀ ልብ ለኵሉ እንተ ኢኮንከ ድሩከ ሚካኤል ሊቅየ ለለ እቤለከ ኅብአኒ በጽላሎትከ ነግሀ ወሰርከ እስመ እምንእስየ እፈርህ ሀከከ። ሰላም ለአስተርእዮትከ ውስተ ደብረ ማኅው ዮም ዘምስለ ቅብዐ ዘይት ጥዑም ቃለ ዐዋዲ ዮሐንስ ዘንብረትከ ገዳም በትንባሌከ ተፈኒዮ። እምሥዋዐ ልዑል አርያም ሦከ ኃጢአትየ ያውዒ ሚካኤል ፍሕም ዘአቅረብኩ ማሕሌተ አዘኪሬ አእላፈ እምእለ ተጸምዱከ ዘልፈ ለእለ አነብብ ተወከፍ ዘንዴትየ መጽሐፈ እንተ ረሰይከ እግዚኦ ጸዲቀ መበለት ውኩፈ እምእለ አብኡ ብዑላን ዘተርፈ ነቢያት ቅዱሳን ወሐዋርያት ሰባክያን ሰማዕታት ወጻድቃን ወመላእክት ትጉሃን ደናግል ዓዲ ወመነኮሳት ኄራን ባርኮ ባርኩ ጉባኤ ዛቲ መካን እስከ አረጋዊ ልሂቅ ወንዑስ ሕፃን። ለዘጸሐፎ በክርታስ ወለዘ አጽሐፎ እንዘ ይደርስ ለዘአንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ በጸሎተ እሙ ማርያም ዐራቂተ ኩሉ እምባእስ ኅቡረ ይምሐረነ ኢየሱስ ክርስቶስ። እጅዎ ላይ ያለውን ስልክ ብቻ በመጠቀም ከዘወትር ጸሎት ጀምሮ ውዳሴ ማርያም፣ መዝሙረ ዳዊት እንዲሁም ሌሎች ከዚህ ላይ የተዘረዘሩትን የንባብ ትምህርቶች በኦንላይን መማር ይፈልጋሉ? እንግዲያውስ እኛ ኢትዮ ግዕዝ ሚዲያዎች ከሀገር ውስጥና ከሀገር ውጭ ከ100 በላይ ተማሪዎች ቴሌግራም ላይ ላይቭ እያስተማርን እንገኛለን። እርስዎም ተመዝግበው መማር ከፈለጉ በዚህ ስልክ አሁኑኑ ይጻፉልን። በግልም ይሁን በቡድን ለእርስዎም ይሁን ለልጆችዎ በሚመችዎት መልኩ እናስተምሮታለን። ሁሌም ምዝገባ፣ ሁሌም ትምህርት አለ። ለበለጠ መረጃ የቴሌግራም ገጻችንን ይቀላቀሉ። የቴሌግራም ገጻችንን መቀላቀልና የአብነት ትምህርት ላይቭ መማር ከፈለጉ በመጀመሪያ የቴሌግራም መተግበሪያዎትን ይክፈቱ። በመቀጠል የሰርች ምልክቷን በመጫን @EthioGeezMedia ብለው ይጻፉ። ከዚያም ኢትዮ ግዕዝ ሚዲያ ንባብ ቤት የሚለውን አንዴ ይጫኑ። በመጨረሻም ከታች ጆይን የምትለዋን ምልክት ነክተው ይቀላቀሉና ለእርስዎም ይሁን ለልጆችዎ የሚፈልጉትን ትምህርት መርጠው በየዕለቱ ይማሩ። ፍሥሕ።